ເວລາທຸກມື້ນີ້ກະເລັວຢູ່ເດ້ ແປັບດຽວກະເຖິງວັນຢຸດອີກແລ້ວ. ມື້ຄືນນີ້ກະພານາງມາເຮັດໂອທີກະດຶກ ກະໄດ້ເອົາລົດຍົນມານັ້ນລະ ເພາະວ່າຝົນມັນຕົກແຮງຄັກກ່ອນຊິມາເຮັດງານນີ້. ມື້ນີ້ຫຼັງເລີກງານວ່າຊິເອົາຜ້າໄປຊັກ ແນມເບິ່ງທ້ອງຟ້າລະເປັນຄຶ້ມໆ ຄືຈັ່ງຊິຕົກອີກນີ້. ຊັກຜ້າແລ້ວຄືຊິໄດ້ນອນເຝົ້າເອົານັ້ນລະທຸກຄົນ. ກັບເຂົ້າເມນູຕອນເຊົ້າຂອງຜົມກັບນາງມື້ນີ້ກະໄດ້ຜັດກະເພົາປາໝຶກນີ້ລະ ແຊບໆ ກິນງ່າຍໆແບບນີ້ລະ ເພາະວ່າຊິໄດ້ຟ້າວລີບກັບຫ້ອງໄປຕາກຜ້າ ຢ້ານມັນບໍ່ແຫ້ງຫັ້ນນາ ຢ້ານຝົນມັນຕົກກ່ອນ ຊິໄດ້ນອນເຝົ້ານັ້ນລະ ຕາກແລ້ວກະໄດ້. ກະບໍ່ເປັນຫຍັງດອກ ມັນເປັນວັນຢຸດ ກະຄືຊິໄດ້ນອນປະມານເກືອບທ່ຽງພຸ້ນລະ ພໍດີເຝົ້າຜ້າໄປນຳ. ກິນເຂົ້າແລ້ວກ່ອນຊິກັບຫ້ອງ ເຫັນບໍ່ໄດ້ເລີຍ ທຸລຽນນີ້ເລີຍຊື້ມາກ່ອງໜຶ່ງ. ມາເຖິງຫ້ອງແລ້ວທຸກຄົນກະຊິໄດ້ມາຕາກວົງຕາກຜ້າໃຫ້ມັນແລ້ວນັ້ນລະ. ແຕ່ວ່າກ່ອນຊິຕາກຜ້າ ຂໍເຕີມພະລັງກ່ອນຈັກໜ່ອຍວ່າຊັ້ນ ກິນທຸລຽນກ່ອນຈັກພູໜຶ່ງ. ໂອ້ຍ ເຕີມພະລັງດ້ວຍທຸລຽນຈັ່ງຊິມີແຮງຕາກຜ້າ. ມາຮອດກະມາຕາກຊ່ອຍກັນນີ້ລະ ຟ້າວເຮັດຟ້າວແລ້ວ ຟ້າວພັກຜ່ອນຫັ້ນນາ ກວ່າຊິເຖິງວັນຢຸດແຕ່ລະມື້ນີ້ ໂອ້ ນັບວັນແລ້ວນັບວັນອີກ. ຍາມໃດນໍຊິວັນຢຸດ ຍາມໃດນໍຊິໄດ້ຢຸດ. ທຸກມື້ນີ້ຖາມຫາແຕ່ມື້ຢຸດ ແຕ່ຕອນມາເຮັດງານໃໝ່ໆນະ ບໍ່ຖາມຫາມື້ຢຸດເລີຍ. ສົງໄສເຮັດງານໂດນລະເລີ່ມຂີ້ຄ້ານລະເດ້. ຕາກຜ້າໄປຕາກຜ້າມາກະບໍ່ໄດ້ຫຼິ້ນກັນ ເຈັບອີ່ຫຼີກະບໍ່ເຊົາດອກ ຄູ່ຜົມກັບນາງນີ້ ມື້ໜຶ່ງກະຕ້ອງໄດ້ຜິດກັນລະສັກມື້. ເອົ້າ ຜົມຫຍອກນາງກວນນາງແລ້ວ ເອົ້າ ມາເບິ່ງນາງເຮັດບາດນີ້. ຍາມຫຼິ້ນຍາມຫຍອກກັນ ບາງເທື່ອກະຫຼິ້ນກະຫຍອກກັນຄືເດັກນ້ອຍນີ້ເດ້ ຄູ່ຜົມກັບນາງກະໄດ້. ບາງເທື່ອນາງກະຄືເດັກນ້ອຍ ບາງເທື່ອຜົມກະຄືເດັກນ້ອຍ. ແຕ່ຍາມໃດນາງຫຼຸດເປັນເດັກນ້ອຍກະເບິ່ງສະພາບເອົາໂລດ ກະຊິປະມານນີ້ລະ ຫຼິ້ນກັນຫຍອກກັນ ພໍໄດ້ມີລອຍຍິ້ມໄປຫັ້ນລະ. ຊິອາບນ້ຳພັກຜ່ອນຫັ້ນລະ ຄິດພໍ້ວ່າບັກມ່ວງທີ່ແມ່ສົ່ງມາໃຫ້ຜົມເກັບໄວ້ລະມັນສຸກພໍດີ ກະຊິປາດເປັນຊິ້ນໃຫຍ່ໆ ບໍ່ຕ້ອງຝານເປືອກເລີຍ ເອົາໄປແຊ່ຕູ້ເຢັນໃຫ້ມັນເຢັນໆ ເວລາກິນກະເອົາຊ້ອນຕັກກິນເລີຍ. ເຮັດບັກມ່ວງແລ້ວໆ ນາງກະຊິມານັ່ງພັບຜ້າດອງມາໄວ້ 3 ອາທິດແລ້ວວ່າຊັ້ນ. ຂີ້ຄ້ານກະເລີຍບໍ່ເຮັດ ກະຊິມາເຮັດມື້ນີ້ລະໃຫ້ມັນແລ້ວ. ເຮັດແລ້ວໆ ກະຊິພາກັນອາບນ້ຳພັກຜ່ອນນອນລະລະທຸກຄົນ. ເຮັດງານມາເບິດຄືນ ພາກັນເກັບຄວາມເມື່ອຍໄວ້ໃນໃຈ ມາທຳຄວາມສະອາດຫ້ອງ ຊັກຜົ້ງຊັກຜ້າເສັດແລ້ວ ກະຊິໄດ້ເວລາພັກຜ່ອນລະລະບາດນີ້.